ຈັ່ງໃດລະບັກຫຳນ້ອຍກ້ອຍດິບ ຢາກໃຫ້ອ້າຍມາຢູ່ນຳຄັບ ມາຢູ່ແມນຢູຄັບຜົມ. ແມນຢູໄດ້ສົ່ງອ້າຍກະເສມ ໄທບ້ານໜອງໝາກເປັງ ເຂົ້າໄປຄຸຍກັບຄຸນຍ່າໄທບ້ານດຽວກັນແຫ່ງປະເທດບຣາຊິວ. ຈາກເຄື່ອງດັກຟັງລາຄາ 100 ລ້ານ ຜົມໄດ້ຍິນມາວ່າ ໂຕເບິ່ງ ໂຕເບິ່ງຄວາມຍິ່ງໃຫຍ່ຂອງແມນຢູດູ ໄດ້ເສມໝໍ ແນວໃດ? ໂອ້ ຄຸຍກັນຢູ່ຕິ ເອົາ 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 ທຳໜ້າທີ່ເດີ ເສມເພື່ອນ ສຸດຍອດເລີຍ ຢ້ຽມ ຢ້ຽມຄັບ ມື້ນີ້ຢ້ຽມ ຢ້ຽມ ເອົາ ມາເດີ ມາເດີ ຄຸຍກັນ ມາ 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 ແນ່ນອນຄັບ ເຈີກັນແນ່ນອນລູກພີ່. ໂອ້ ອ້າຍບູໂນ່ລາວກໍຄືຄັກຢູ່ເດ້ຫັ້ນເນາະ. ເຮົາຊິວ່າຈັ່ງຊີ້ໄປໃນຖານະຄົນບ້ານດຽວກັນ ຄຳໂຕຕັດສິນໃຈມື້ນີ້ແລ້ວ ບອດບໍລິຫານເພິ່ນວ່າຊິໃຫ້ປາກະປ໋ອງສາມແກັດ ເຂົ້າສອງກະສອບ ງົວສາມໂຕ ໝາກຮະໂຫຼອີກອັນໜຶ່ງ ໃຫ້ໂຕໄວ້ເປັນຂອງຂວັນຂອງກຳນັນ ແຕ່ວ່າໂຕຕ້ອງຕັດສິນໃຈໃນເລັວວັນເດ້ໝໍເອີຍ. ຄືຈັ່ງຊີ້ອ້າຍ ຊິເວົ້າໃຫ້ຟັງ ຜົມຢາກມາຢູ່ ບັນຍາກາດຢູ່ນີ້ລະມັນສຸດຍອດ ເກີດມາບໍ່ເຄີຍຮູ້ສຶກປານນີ້ຈັກເທື່ອແໝ. ແຕ່ກໍບອກບອດຜູ້ບໍລິຫານເພິ່ນເພີ່ມໃຫ້ຜົມຈັກ 200-300 ແດ່ ພໍໄດ້ເປັນຄ່າເຂົ້າຄ່າຢາ. ເອົາ ເອົາ ເລື່ອງນັ້ນນະບໍ່ໄດ້ມີບັນຫາດອກ ອ້າຍແຄ່ມາເວົ້າກັບໂຕຊື່ໆ ໃຫ້ໂຕຕັດສິນໃຈໃນເລັວວັນ. ເບິ່ງພຸ້ນ ເບິ່ງພຸ້ນ ບໍ່ເປັນຕາມ່ວນ ບໍ່ເປັນຕາຊື່ນຕິ? ອູ້ ກອງເຊຍຈອບເບິ່ງໂຕຢູ່ຫັ້ນ. ໂອ້ຍ ມາເດີ.